ପ୍ରିୟ ଭକ୍ତ, ପ୍ରିୟ ଦର୍ଶକ, ପ୍ରିୟ ଜ୍ଞାନୀ, ମୁଁ ଶ୍ରୀ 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 ସିଦ୍ଧିବିନାୟକ ଜ୍ଞାନ ଦର୍ପଣ ଆପଣଙ୍କୁ କୋଟି କୋଟି ନମସ୍କାର। ଆପଣଙ୍କ ଆଶୀର୍ବାଦରୁ ପୁଣି ସାକ୍ଷାତ ହେଲି ମୁଁ ଏଇ ରବିବାର, ସେଥିପାଇଁ ମୁଁ ଆପଣଙ୍କୁ କୋଟି କୋଟି ନମସ୍କାର ଆଉ ସ୍ୱାଗତ ଜଣାଉଛି। ହରି ଓମ୍, ହରି ହରି ଓମ୍, ହରି ଓମ୍। ନମସ୍କାର। ଶୁଣ ଶୁଣ ସୁଜନେ, ଦେଇ ମନ ଧ୍ୟାନ, କହୁଅଛି ଆଜି ମୁଇଁ ଗଞ୍ଜାଇ ପୁରାଣ। ଏ ପୁରାଣ ଯେ ଶୁଣିବ ଦେଇ ଏକ ଚିତ୍ତେ, ଗଞ୍ଜେଇ ପିଆ ଛାଡ଼ିଦବ ଏକ ସରପଟେ। ଆଜି ମୋ ପାଖରେ ନାହିଁ ଚିଲମ ଗଞ୍ଜାଇ, ସେଥିପାଇଁ ହେଲି ମୁହିଁ ଆଜି ବାଇ ବାଇ। ପୂଜ୍ୟେଶ୍ୱର, ଗଞ୍ଜେଇ ପିଇ ପିଇ ମୋର୍ ଗାଲ ଗଲା ଢୁକି। କାଁ କରି କି? ଗଞ୍ଜେଇ ପିଇ ପିଇ ମୋର୍ ଗାଲ ଗଲା ଢୁକି। କାଁ କରି ବେଲେ ମୋର୍ ଦିନ ଯାଉଥିଲା ଗଞ୍ଜେଇ ଫୁକି ଫୁକି, ଭକ୍ତଗଣ। Oh no! ଆନନ୍ଦ ହରି ବୋଲ। ମୁଇଁ ତ କହେଲି ଗଞ୍ଜେଇଟା କାଣା ହେ? ହେଲେ ଗଞ୍ଜେଇଟା ତିନ୍ ଭାଗରେ ବିଭକ୍ତ ହେଇଛି। କେନ୍ କେନ୍ଟା ଭକ୍ତଗଣ? ଗୁଟେ ହେଲା ଟୁକ୍ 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 ପିଇଥିବେ, ବୁଝଲେ ତ? ହରି ଓମ୍। ଆଉ ଗୁଟେ ହେଲା ଦୁଇ ନମ୍ବରଟା, ଯେନ୍ଟା କି ପିଇତିକିନି, ପିଇତିକିନି ଢୁକେ ପିଇନେସି, ପିଇତିକିନି। ଆଉ ତିନ୍ ନମ୍ବରଟା ହଉଛେ, ହେଟା କାଣା ହେବା, ଢୁକେ ମାରଲେ ତ ହେବା। ଯିବା ସେ ଓନ୍ଲି ଘେଁସିର୍ ତେଲ୍। ଭକ୍ତଗଣ, ଓନ୍ଲି ଘେଁସିର୍ ତେଲ୍। କାଁ କରି? ଗଞ୍ଜେଇ ପିଇକରି। ଇ ତିନିଟା ତ ଗଞ୍ଜେଇ ପିଇଲେ, ଆଉ ତିନିଟା ଅନ୍ତାକ୍ଷରୀ ଖେଳିଲେ। क्या बोला तूने? ଧ୍ୟାନ ଦେଇକରି ଶୁନ, ତିନିଟା ଅନ୍ତାକ୍ଷରୀ ଖେଳିଲେ। ହେଲା କେନ୍ଥେଇ କଥା ହେବେ ଯେନ୍ଟା, ସେଟା ଗୀତ ମାଧ୍ୟମରେ କଥା ହେବେ ତିନିଟା। ଜଣେ ବଏଲା, ମୁଇଁ ସେ ଗୀତ ଶୁନିଛେଁ, ଯମୁନା ଯିବାକୁ ମତେ ହୋଇଛି ମନା, ମୁଇଁ ସେଥିର୍ ବାବଦ ହିଁ ଗାଏମି। ହେଲେ ସେଟା ତ ମୁଇଁ ତମକୁ କହିକିରି କହି ନାଇଁ ପାରେ, ସେଟା ମୁଇଁ ଗେଇକିରି ଶୁନାମି। ଗଞ୍ଜେଇ ପିଇବାକେ ମତେ ହେଇଛେ ମନା, ଗଞ୍ଜେଇ ପିଇବାକେ ମତେ ହେଇଛେ ମନା, ଗଞ୍ଜେଇ ପିଇବାକେ ମତେ ହେଇଛେ ମନା, ଗଞ୍ଜେଇ ପିଇବାକେ ମତେ ହେଇଛେ ମନା। ହାତରୁ ଚିଲମ ଯାଉଛି ଲୋ ଖସି, ହାତରୁ ଗଞ୍ଜାଇ ଯାଉଛି ଲୋ ଖସି, କେନି ଆଡ଼େ ନା ମିଲବାର୍ ଖାଏବାର୍ ଲାଗି ମାଲପୁଆ, କେନି ଆଡ଼େ ନା ମିଲବାର୍ ଖାଏବାର୍ ଲାଗି ମାଲପୁଆ, ହେଲି ନା ମୁଇଁ ଅଚା ବୁହା, ଅଚା ବୁହା। ଏବଂ ପହଲାଟା ତ ଗଲା ଆମର୍ ଟୁକ୍ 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 ବାଲା, ଦୁଇ ନମ୍ବରଟା ହେଲା ଆମର୍ କିଏ? ଢୁକେ ପିଇତି, ଢୁକେ ପିଇତି ବାଲା। ହେଲେ କାଣା କର୍ମା ଭକ୍ତଗଣ, ସେ ହଉଛେ ଓଡ଼ିଆ ଫିଲ୍ମର, ବୋଇଲେ ଓଡ଼ିଆ ଫିଲ୍ମର ଗାନା ସେ ଜହ ଦେଖସି। ଟିକେ ର, ହେଲେ କିଏ ଶାଶୁଘର ଚାଲିଯିବି ଗାନା ସେ ଶୁନିଛେ ସେ ଟିଙ୍କି। ଫୁଲ୍ ନିଶାରେ ଅଛେ, ସେ କହୁଛେ, କାଁ କହୁଛେ? ଶୁନବ। ଧରିଛେ ଗଞ୍ଜେଇ। ଡେବ୍ରି ହାତରେ ଧରିଛେ ଚିଲମ। ମୁଁ ହାତରେ ଚିଲମ ଧରି ଗଞ୍ଜେଇ ପି ଚାଲିଯିବି। ମୁଁ ହାତରେ ଚିଲମ ଧରି ଗଞ୍ଜେଇ ପି ଚାଲିଯିବି। ଡେବ୍ରି ହାତରେ ଧରିଛି ଗଞ୍ଜେଇ। ବୈନି ହାତରେ ଧରିଛି ଚିଲମ। ମୁଁ ହାତରେ ଗଞ୍ଜେଇ ଧରି ଗଞ୍ଜେଇ ପି ଚାଲିଯିବି। ମୁଁ ହାତରେ ଚିଲମ ଧରି ଗଞ୍ଜେଇ ପି ଚାଲି। ହରି ଓମ୍। ଇଟା ତ ଗଲା ଆମର୍ 2 ନମ୍ବରଟା କେନ୍ତା କହେଲା। 3 ନମ୍ବରଟା ଜାନିଛନ୍ କେନ୍ତା କହେଲା ସେ ଯେ? ସେ ତ ହଉଛେ ଆମର୍ କିଏ? ଉମା ଦାଦାର ସେ ପରେ ଫ୍ୟାନ୍ ଏ। ସେ ସିଧା ଯାଉଛେ ମାର୍ ଡାଲା। ସିଧା ଗଲା ସେ ମାର୍ ଡାଲା। ମାର୍ ଡାଲା, ମାର୍ ଡାଲା। ଶୁନିଛ କେଭେ? ରିମିକ୍ସରେ ଶୁନବ ଟିକେ? ଶୁନ। ସମସ୍ତେ, ସମସ୍ତେ ମନ ଦେଇକି ଶୁନ। ଗଞ୍ଜେଇ ପି ମୁଇଁ ତ ମରି ଯିମି, ମୁଇଁ ତ ମରି ଯିମି, ମୁଇଁ ତ ମରି ଯିମି, ମରି ଯିମି ରେ। ହେଇ! ସମସ୍ତେ। ହାୟ ତୋର ଗଞ୍ଜେଇ ରେଥା ଦିୱାନା ବନାଲା, ଦିୱାନା ବନାଲା, ଦିୱାନା ବନାଲା, ବନାଲା ରେ, ହେଲା ରେ। ତୁଇ ହେତେ ରେନ ଗଞ୍ଜେଇ ପି, କରି ନିଶା ଲାଗଲା ନ ଗଞ୍ଜେଇ ପିଆ, ମତେ ମାରି ଦେଲା ନ ଗଞ୍ଜେଇ ପିଆ, ମତେ ମାରି ଦେଲା ନ। ହାୟ ତୋର ପିଆ ପୁଇ ନିଶା ଲାଗିଗଲା, ନିଶା ଲାଗିଗଲା, ନିଶା ଲାଗିଗଲା, ଲାଗିଗଲା ରେ। ଭକ୍ତଗଣ, ଆଜିର ଅଧ୍ୟାୟ ଶେଷ ହେଲା। ହେଲେ ତମକୁ ମାନଙ୍କୁ କେନ୍ ଗୀତଟା ବେଶୀ ଭଲ୍ ଲାଗଲା, ମତେ ଟିକେ କମେଣ୍ଟରେ କହିଦିବ। ଆଉ ଲାଇକ୍ କର, ସେୟାର କର, ଆଉ ଠେଲ ପେଲ। ଧନ୍ୟବାଦ। ମୁଁ ପୁଣି ଦେଖା ହେବା ଆମର ଆଗାମୀ ରବିବାର ପ୍ରଭାତ 6ଟାରେ। ମୁଁ ବିଦାୟ ନେଉଛି।